እብ ሀለቦት ስቱድዮ ቴሌቪዝዮን ኤረትርያ አክባር ትግረይት ለአቀርብ እቱ ወክድ ታም ሀለ። ሓይሳም ወሓይሳት ዔፍየትና። ሰላም ቃዝረት ትቀድም እግልኩም፣ ምስልኩም ለህሌኩ ረመዳን መሐመድ ኑር ተይባና። ከሰልፍ ርእስ አክባር እግል እቀድም እግልኩም ቱ። መታብዐት በኪተት። መጅለስ አቅሊም ዐንሰበ 23ይ ርቱብ እጅትምዕ ወዳ። አቅሊም ምግብ ህድግ ፍንገ ሸዐብ ወአጅህዘት ሕኩመት ሰርገላ። አቅሊም ጋሽ በርካ መናበረት ምስኩናም አቅሊሙ እግል ትስነ ከድም። እት ካቡል ለገብእ ህጁም ደረር ሰበባ። ዕለት ሕርያን ርአሰት እስራኤል ትሻፈግ ህሌት። ርኢስ ውዘራእ ፓኪስታን ለዐለ ነዋዝ ሸሪፍ እግል ልትአሰር ትፈረደ። መጅልስ አቅሊም ዐንሰበ እት ዮም 22 ዲሰምበር እት መዲነት ከረን 23ይ ርቱብ እጅትምዑ እንደ ሰርገላ ወራታቱ ጌመመ። መጅልስ እብ ክሉ አቅሳም መሓብር ወፖሊስ ለትቀደመ ተቃሪር ሐቆ ለረአ፣ እት ደፍዕየት ደራይብ እብ ክሱስ ለልትረአ ለሀለ መትአካር ወአግቡይ ባልሖቱ፣ ሄራር ወራታት ሐርስ ወሓለት አካል ለተሐረሰ አራዲ ወፍገሪቱ እብ ሄክታር፣ ክምሰልሁመ ምስል ወጀዶት ወደማነት ነብረ ለልትጻበጥ ብዕድ ቅደይ እቱ ሀድገ ወአራእ ቀደመ። እምበል እሊ፣ እብ ቅስም ብናእ ዐማር እት ዐመልየት ፈዓልየት ለህለው ለአተመው ወለኢተመው መሻሩዕ ሽቅየት ከዛናት፣ አሽራም፣ መአሰሳት ተዕሊም ወሕክምነ እንደ ጌመመ መጋድዕ እት አርሀዮት እቱ ለረከዘ ህድግ ወደ። መጅልስ አቅሊም ዐንሰበ እት ደንጎበ ሸዐብ እግል ለትመጽእ ከረም ምን ጽባብሑ መዳሊቱ እግል ለአትራቴዕ፣ ነዳፈት ድዋር እብ ገበይ ንዝምት እግል ትሰርገል፣ ከደማት ፍድኢት እት አጀኒት አተላላይ እግል ለህሌ እለ፣ እት ፍገሪት ተዕሊም ለልትርኤ ሕውና አስባቡ እንደ ትፈረገ ሕሉል እግል ልትባሰር እሉ ወብዕድ ፊናታት ሓለፈ። ሓክም አቅሊም ዐንሰበ ሰይድ ዐሊ መሐሙድ እተ አስመዐ ከሊመት ካቲመ፣ ለሔሰ ሰዋልፍ እት አግማም ዐደዮት መስኡልየት ክል መዋጥን ክምሰልቱ ሸሬሕ፣ እት ሰርገል በርናምጃት ዐማር መሰባል ክድመት ክምሰል ለትሐዜመ ህዬ ሐበረ። እት ፍንገ ሸዐብ ወአጅህዘት ሕኩመት ለገብእ ህድግ ፈዛዐት እት ወቀሎት አህምየቱ ዛይደት ሰበት ተ፣ ዝያድ እግል ልተላሌ እት አቅሊም ምግብ ገብእ ለአስመና እጅትማዓት እቱ ለሻረከው ሸዐብ ትላከው። እተ ምን ዮም 9 እስክ 23 ዲሰምበር እት ሙዴርያት አክርያ፣ ትራቨሎ፣ ጸጸራት፣ ዕዳጋ ሐሙስ፣ ማይ ተመናይ፣ አርበዕተ አስመራ ወብዕድ ሙዴርያት እቱ ለገአ እጅትማዓት፣ ሄራር በርናምጅ ዐማር ወመሻረከት መዕያ ወእት ለትፈናተ ድዋራት ለትረአ መጋድዕ ወመታክል እግል ባልሖት ለትነስአ ምስዳራት እበ ከስስ ተውዴሕ ፋይሕ እበ ከስሶም ሰብ መዝ ተሀየባ። ለአትቀደመ ተቃሪር ሕኩመት መናበረት መዋጥኒን እግል ትትስኔ ወዐዳለት እጅትማዕየት እግል ትትአከድ ትወድዩ ለህለ ጅህድ ክምሰልቱ ትሸርሖ ህዬ፣ ዶር መዕያ ለለደቅብማ ሰበት ቱ፣ ድለ ምኖም ትጠለብ እግል ለአትምሞ ዱሉያም ክምሰልቶም አከደው። ሕድ እበ ሸብህ እት ሙዴርየት ድባርዋ እት ሙዴርየት ለአከድማ መካትብ ውዛራት ወመሓብር መስኡሊን 28 እዳረት ደዋይሕ እብ ሰብ ገጽ ወልጃን ደገጊት ለአሻረከው እቱ ጌማም ገአ። እተ ህድግ ሙዲርላ ሙዴርየት አሰይድ ፍረወንጌል ተክለሃይማኖት እተ ቀደመዩ ተቅሪር፣ ሰማን ዐዶታት እግል ዝያድ 900 መዋጥኒን አራዲ ጤሰ ክምሰል ተሀየበ፣ እት 135 ሄክታር ለትረአ ባርኖስ እግል ራቀቦ ስርጉል ካድም ክምሰል ትሸቃ፣ 26 ኪሎ ሜትር ጽርግያ እብ ኬወ ክምሰል ሰኔት፣ ሐድ 16,000 ሸትል ቡን እንደ ሸተለ 95 ምእታይት ምኑ ደረጀት ሰኔት ክምሰል ልትረከብ እት ሸርሕ ስታት በርናምጅ ሰነት 2019 ህዬ ሐበረ። አቅሊም ጋሽ በርከ መናበረት ምስኩናም ሐርብ ብዓመት፣ ጉዳም ምስኩናም ህዬ ፍንቱይ እግል አትሓያስ ክምሰልሁመ፣ አብካት ሽቅል ለረክቦ እቡ ወአርወሐቶም ለአጠወሮ እተ አርድየት እግል አጥፍሖት መትሐሳር ዛይድ እንደ ተሀየበዩ ልትከደም እሉ ክምሰል ሀለ እት ባረንቱ እተ ገብአ እጅትማዕ ተሐበረ። መስኡል ፈርዕ ማሕበር ምሕርበት ምስኩናም ሐርብ ኤረትርያ እት አቅሊም ጋሽ በርከ አሰይድ ሽምወሌ ወልደገርጊስ እተ ሀበዩ ተሸሬሕ፣ እት አቅሊም ለልትረከቦ አንፋር ማሕበር እምበል እብ ሸዐብ ወሕኩማት ለትገብእ እግሎም ሰዳይት እንደ ሸቀው አርወሐቶም እግል ለቅደሮ በርናምጅ ሰልፈት ልትሰርገል ምንመ ዐለ፣ መሰልፈት ለእግሉ ትሰለፈው ሰላደት ወክዱ ምን ኢበልሰው እብላ በርናምጅ ክምሰለ ልትሐዘ እግል ልሄርር ሰበት ኢቀድረ፣ መስኡሊን አፍርዓት እት በሊስ ናይላ ሰልፈት እብ መትሰባል እግል ልክደሞ አትፋቀደ። መናበረት እቅትሳድ ምስኩናም እግል ትስኔ ስቱት ለሀለ በርናምጅ፣ እምበል ፈዛዐት ሙጅተማዕ ወመትነዛም ምስኩናም እግል ልትዐወት ሰበት ኢቀድር፣ ፈዛዐት ወመትነዛም ለአወቅል በርናምጅ ዝያድ እግል ልትሸቀሉ ክምሰልቱ ለሐበረ ሰይድ ሽምወሌ፣ እዳረት እት ድዋራቶም ለነብሮ ምስኩናም እግል አትናያት ለትነስአ መባደረት እግል ትተላሌ ትወሰ። ሙሽተረከት እብ ተረቶም ናይ ወርሕ ርሱማት ዕድውየት እብ ድግማን እግል ትትርኤ፣ እተይ ማሕበር ለለዘይድ መራክዝ ምስኩናም እግል ልትበኔ፣ እግል ምስኩናም እንደ ትበህላ ለልትሀየብ ሰዳይት መታብዐት እግል ትግበእ እሉ ወብዕድ አራእ ወፊናታት ቀደመው። እት አቅሊም ጋሽ ባርካ እት ማሕበር ወጠን ምስኩናም ሕርበት ሐርብ ኤረትርያ ለትነዘመው 3362 ምስኩናም ክምሰል ህለው ወሳይቅ ናይላ ፈሬዕ ለአፍህም። እት ውዛረት ዐመል ወደማነት እጅትማዕየት እት ሙዲርየት ሐጋት እግላ ልትረከቦ 12 ዓይለት ሬፍዐት ምስኩናም ወየታይም እብ ሕርያን ኖሶም ሰዳይት ንዋይ ወዴት እሎም። እት ዮም 23 ዲሰምበር እተ ገአት መናሰበት ወዝዖት መስኡል መክተብ ናይላ ውዛረት እት ሙዲርየት አሰይድ ሰለሞን መሓሪ እተ ሀበዩ ተውዴሕ፣ ለሀደፍ መንበሮ ግዱዓም እግል አስንዮት ክምሰልቱ እት ሸሬሕ እግል ክል ዓይለት ዐውል 10,000 ናቅፋ ንዋይ ክምሰል ተህየበዮም ህዬ ሐበራ። መስኡል ከደማት እጅትማዕየት እተ ሙዲርየት አሰይድ መሐመድ እብራሂም እብ ተረቱ፣ ለሰዳይት ሕፍዝ ለተርከዘት ክምሰልታ ሸሬሕ፣ እተ ሐልፈ ወቅት ሕድ ለሸቤህ ለገብአ አትሓደሮት ፍገሪት ሰኔ ሰበት ረከበት ምኑ፣ እሊመ ፍገሪት ሰኔት እግል ትትረከብ ምኑ ሰእየቱ ሸርሐ። መትነፈዕት ናይለ ሰዳይት ህዬ እበ ገአት እግሎም ሰዳይት እንደ ትናየተው መናበረቶም እግል ለአስኑ ክምሰል ልትጻገሞ ወደሐው። እሊ ክእነ እት ሀለ፣ እተ ትመጽእ ሳምን እት ሙዲርየት ሐጋት ናይ አዱግ ወገርበ ሰዳይት እግል ትትሀየብ ክምሰልቱ ወኪል ኤሪና ምነ ከስሶም ጀሃት ለረክበየ ሐብሬ እንደ ሰማ አፍሀማ። እሊ ለተሃበ ጸንሐኩም አክባር ቀበት ዐድ ቱ። ሓይሳም ወሓይሳት ዒፈትና ሐቆለ መትዐደይት እብ አክባር ካርጅ ንምጻኩም ትምስል ንጽንሑ። ነርሕበኩም ድግማን። እት ዮም 24 ዲሰምበር እት መዲነት ካቡል አፍጋኒስታን እቱ ለልትረከብ መክተብ ሕኩመት እበ ጀረ ህጁም እብ ሑድ 43 ነፈር ክምሰል ቀተለው ወብዕዳም 25 ክምሰል ተሓከረው ዔማታት አክባር ሸርሐያ። እብ አስክ እላ እት መክተብ መርከዚ ውዛረት ብና ናይለ ዐድ ለጀረ ህጁም መስኡልየት ለነሰአት ጀሀት ክምሰል ይህሌት ምህለ ተሐበር ሀላ። ለህጁም እት መደት ሽቁል ሰበት ሳደፈ ለበዝሐው ምነ አረይ መደንይን ሸቃለ ናይለ ውዛረት ክምሰልቶም ህዬ ተአከደ። እሊ ህጁማት ጀረ ለሀለ አሜሪካ ዝያድ ሰር ናይላ እት አፍጋኒስታን ፋረቱ ለህሌት ዴሻ እግል ተአፍግር ሰተት ክምሰል ህሌት ለልሸረሕ እቱ ለሀለ ወክድ፣ ርኢስ አሽረፍ ጋኒ ህዬ እት ዮም 23 ዲሰምበር ሐዳይስ ውዘራእ ድፋዕ ወካርጅየት ክምሰል ሸየመ እተ ልትሐበር እቱ ለሀለ እዋን ቱ። ለህጁም እብ ዳዕሽ አው ህዬ እብ ጣሊባን ለተሀንደሰ እግል ልግባእ ክምሰል ቀድር ሰብ መዝ አምን አፍጋኒስታን ለሐብሮ። እስራኤል እት ወርሕ ኦክቶበር ሰነት 2019 እግል ልትግባእ ስቱት ለዐለ ዓም ሕርያን እት ፍንጌ ሐዛብ እበ ትከለቀ ፍንጌር እብ ሰብዕ ወርሕ ቀደም ክምሰል ትሰሐበ ልሸረሕ ሀላ። ሐዛብ ናይለ ዐድ እት ቀድየት ወጠንያይ ሚዛንየት ወብዕድ አሳስያይ ቅደይ እግል ለአተፍቆ ሰበት ኢቀድረው ለሕርያን ዮም 9 እት ወርሕ አፕሪል እግል ልግባእ ቅራር ክምሰል ትነስአ ተአከደ። እተ ዐድ ሜርሒት ጻብጥ ለሀለ ሕዝብ ሊኩድ፣ እብ ሰበብ ለአትረአስ ሜርሓዩ ወርኢስ ውዘራእ ሕኩመት እስራኤል ላቱ ቢንያሚን ነተንያሁ እበ ልትቀደም ለሀለ ሸክዋት ፈሳድ፣ እተ መጽእ ሕርያን ሰልጠቱ እግል ልሕገል ክምሰል ቀድር መሐልሊን ለሐብሮ። እተ ሕዝብ ለዐለ ወዚር ድፋዕ አቪጎዶር ሊቨርማን ምን ሰልጠቱ መትከራዩ እተ ሕዝብ ተእሲር እግል ለህሌ እሉ ክምሰል ቀድርመ ህዬ ልሸረሕ። ሚስተር ሊቨርማን እተ ሐልፈ ወሬሕ ኦክቶበር እት ቀድየት መንጠቀት ቃዛ ሐቆ ለትበጽሐት እትፋቅየት አብጠሮት ዘብጥ ሰልጠቱ ምራዱ ክምሰል ጋረፈየ ወትከረ ልትአመር። ርኢስ ውዘራእ ፓኪስታን ለዐለ ነዋዝ ሸሪፍ እት መደት ሰልጠቱ አጅሪ ለትበህለ ፈሳድ እግል ሰብዕ ሰነት እግል ልትአሰር ቀረረቱ። ወቅልት መሐከመት ናይለ ዐድ ነዋዝ ሸሪፍ ዔማት ናይለ ማሉኩ ማል እግል ልወዴሕ ምን ኢቀድረ ለቀራር ክምሰል ተህየበዩ ልትአመር። እምበል ለርኢስ ውዘራእ ለዐለ 25 ሚልዮን ዶላር እግል ልድፋዕ ቅሩር እቱ ክምሰል ሀላ ለቤት ፍርድ ተሐብር። ቀደም እላመ ውቅልት መሐከመት ፓኪስታን ነዋዝ ሸሪፍ እግል 10 ሰነት እግል ልትአሰር ቅድርት ክምሰል ዐለት፣ ምናተ እተ ሐልፈ ወሬሕ ሰብተምበር ይግባይ ሐቆለ ቤለ ለቀድየት ናይ ደንጎበ ቀራር እግል ትትሀየብ ኢቀድረት። ምን ሰነት 1990 አስክ ሰነት 2017 እግል ሰለስ ዶል አሰር ሕድ እንዴ ኢገብእ፣ ርኢስ ውዘራእ ፓኪስታን እንዴ ገአ ለከድመ ነዋዝ ሸሪፍ ዐስሮታት ሚልዮናት ዶላራት ክምሰል አትባደው እብ ስሜት ዓይለቱ እት ለትፈናተ በናኪ ክምሰል ከራቱ ላልሸኬ። ከሓይሳም ማሕሳት ዔፈትነ እግለ ለሰዓት ለለዳለ አክባር ትግረይት እትለ ታም ሀለ። ምስለ ተለ በርናምጃትና ወቀት በኪት ተመኘ። ተዓዘብቲ ኣብ መደብ ሳይዳ ተራኺብና ኣለና። ሓንቲ ጓል ኣንስተይቲ እንድሕር ብቁጠባ ሓይላ ኸኣ ኣብ መነባብሮ፣ ኣብ ናይ ደቃ ትምህርቲ፣ ኣብ ጥዕና ናይታ ስድራ፣ ብሓፈሽኡ ኸኣ ኣብቲ ኮሚኒቲ ዝሓየለ ናይ ቁጠባ ኣንፈት ኣሎ ማለት እዩ። መደብ ሳይዳ ኢና ዘለና። ኣብ ሰሜናዊ ባሕሪ ሓደ 2 ዓመት፣ 2 ዓመትን ፈረቓን ዝኸውን ምስ ጸናሕና፣ ምስቲ ተኣኪቡ ዝነበረ ህዝቢ ንሜዳ ዝወርድ ነበረ፣ ኣደይ ሒዛትኒ ንሜዳ ወሪድና ማለት እዩ። ደቂ ሰባት ኩልና ሓደ ካብ ሓደ ብፍሉይነት ፍልልያት ኣለና። ካብ ወዲ ናብ ወዲ፣ ካብ ጓል ናብ ጓል፣ ኩልና ፍልልያት ኣለና። ክራር ክጻወት ከለኹ ከኣ ኣብ ገዛውትና ነይሮም ምሳይ ዝጻወቱ፣ ማለት ምሳይ መተዓቢተይ መብዛሕትኦም ደቂ ተባዕትዮ እዮም። ክቡራት ተኸታተልቲ መደብ ሳይዳ፣ ሎሚ ኸኣ ከምቲ ልሙድ ዝተመጣጠነ መግቢ፣ መኣዛዊ መግቢ ከነዳሉ ኢና። ወላ ሓንቲ ማይ የብሉን እቲ ቦታ፣ ማይ ኣይነበረናን። ኣባጅጎ ግን መጺና። ኣወዳት በዚ፣ ኣዋልድ ከኣ በዚ ኢልና ካብ ናይ ኣባጅጎ ማይ ነብስና ተሓጺብና። ክዳንኩም ኣውጺኹም በቃ ዝናብ በቃ፣ እንታይ ደኣ እሞ።